ଖୁବ୍ ସୁନ୍ଦର ଲାଗଲା। ବହୁତ ବହୁତ ଭଲ ଲାଗଲା। ଆର୍ କେ ନେକ୍ସଟ ଇୟର ରେ ବି ଆମେ ଆନବାକେ ଚାହେମୁ ନା ହୋ। ଆଚ୍ଛା, ପଦେ କାନ୍ଦି ଦିଅ। ଆମେ ଯୋଉ bye bye. Hello, hello, hello guys, welcome to my YouTube channel Kshirod Sahu Official। ତ ଆଜି ଆମେ ଆସି ଯାଇଛୁ ଫେର୍ ଥରେ ଗୋଟେ ନୂଆ ଭ୍ଲଗ୍ କେ ନେଇ କରି। ଆଉ ଆମେ ଆସି ଯାଇଛୁ ଆଜି ପ୍ରୋଗ୍ରାମ ଆମର୍ ଜନ୍ଦ୍ରା ମୁଣ୍ଡା। ଆଜି ଆମେ ସକାଲେ 9:15ରେ ଆମେ ପହଞ୍ଚି ଗଲୁ, ଖାନା ପିନା କଲୁ ଆଉ ରେଷ୍ଟ ନେଲୁ। ଫେର୍ ଖାନା ପିନା କରି କରି ଆମର୍ ଷ୍ଟେଜ୍ ସାଉଣ୍ଡ ସିଷ୍ଟମ ସବୁ ରେଡି ହେଇଯାଇଛେ। ବର୍ତ୍ତମାନ ଆମର୍ ଷ୍ଟେଜ୍ ତ ପୁରା ରେଡି ହେଇଯାଇଛେ, ଦେଖି ପାରୁଥିବେ। ଆଉ ଆମର୍ ରାକେଶ ଦାଦା ବି ନ ବସିଛନ୍। ତ ଚାଲୁନ୍, ଗୀତ୍ ଫିତ୍ ବି ଟିକେ ଏନ୍ଜୟ କର୍ମା, ଆନାଉନ୍ସ ଫାନାଉନ୍ସ ବି ଟିକେ କର୍ମା, ଆଉ ଦେଖାମା ନେକ୍ସଟ ଅପଡେଟ୍ରେ ଆରୁ। ତ ଫାଇନାଲି ଫ୍ରେଣ୍ଡସ୍, ଆମର ଏଣ୍ଟ୍ରି ଫେଣ୍ଟ୍ରି ସବୁ ସରି ଯାଇଛେ, ଆଉ ଆମର ୟୁଟ୍ୟୁବର ଦାଦା ଗୋଟେ ବି ଆସିଛନ୍। ଦାଦା, ତମର ନାଁ କାଣା? ଆଉ ୟୁଟ୍ୟୁବ୍ ଚ୍ୟାନେଲ୍? MR ଦିବ୍ୟ ଭ୍ଲଗ୍। MR ଦିବ୍ୟ ଭ୍ଲଗ୍। ତ ଆମର ଦାଦା ଯେହେତୁ ଆମର ନାଟକକେ ବେଶୀ ସପୋର୍ଟ କରୁଛନ୍, ଏତ୍କି ଦୂର ଦେଖି ବି ଆସିଛନ୍, ତାଙ୍କୁ ବି ବହୁତ ବହୁତ ଧନ୍ୟବାଦ। ଆଉ ଆପଣମାନେ ଆମର ଦାଦାର ଚ୍ୟାନେଲ୍ ସବସ୍କ୍ରାଇବ୍, ଲାଇକ୍ କରବ। ଲାଇକ୍ କରବ, ସବସ୍କ୍ରାଇବ୍ କରବ, ସେୟାର କରବ, ସବୁ କରବ। ଆଉ ଦାଦା ମାନକେ ବି ଟିକେ ସପୋର୍ଟ କରବ, ଦାଦା ମାନେ ବି ବହୁତ ମେହନତ କରୁଛନ୍। ଲୋକମାନକେ ମାନେ ଅଲଗା ଅଲଗା ନାଟକକେ ୟୁଟ୍ୟୁବରେ ମାନେ ପ୍ରଚାର କରୁଛନ୍, ତ ସେମାନକେ ବି ଟିକେ ସପୋର୍ଟ କରବ। ବହୁତ ବହୁତ ଧନ୍ୟବାଦ ଦାଦା, ନାଟକ ଦେଖି ଆସିଥିବାରୁ। ତ ଦେଖନ୍ ଫ୍ରେଣ୍ଡ, ଏଇଟା ହଉଛି ଆମର ବର୍ତ୍ତମାନ ପେଣ୍ଟିଂ ରୁମ୍ର ଭ୍ୟୁ। ତ ଆଜି ତ ପେଣ୍ଟିଂ ରୁମ୍ରୁ ଆମର ପୁରା ଷ୍ଟେଜ୍ ବି ଦିଶୁଛେ, ଦର୍ଶକ ମାନେ ବି ଦିଶୁଛନ୍। ତ ଚାଲନ୍, ପେଣ୍ଟିଂ ରୁମ୍ରୁ ଟିକେ ଆଜି ଭ୍ୟୁ ଦେଖାମା। ଆମର ରଜା ବି ଇନ ଠିଆ ଉଠିଛନ୍। ଆଉ ଏଇଟା ହଉଛି ଆମର ନାଟକର ଭ୍ୟୁ ଆଜି। ଏଟା ଆମର ଭିଲେନର ସିନ୍ ଚାଲିଛେ। ତ ଫ୍ରେଣ୍ଡ, ସବୁଦିନ ତ ଆମେ ଖାଲି ନାଟକକେ ଦେଖିଛୁ, ଯେନ୍ ମାନେ ନାଟକ ଦେଖି ଆସୁଛନ୍ ସେମାନଙ୍କୁ ଦେଖୁଛୁ, ହେଲେ ଆଜି ଲାଇକ୍ କର, ସବସ୍କ୍ରାଇବ୍ କର, କମେଣ୍ଟ କର, ଆଉ ବେଶୀ ଭଲ ସୁନ୍ଦର କରୁଛନ୍ ପ୍ରୋଗ୍ରାମ ତାକର। ଆଉ ହିରୋଇନ ରୋଲ ପୁରା ଏକ ନମ୍ବର ଅଛନ୍, ତ ଲାଇକ୍ ଗୋଟେ କରବେ। ଆଉ ଆଜି ଆମେ ଦେଖି ଦଉଛୁ ଆମର ସବସ୍କ୍ରାଇବର ଗୁଟେକେ। ତମେ କେନେ ଆନୋଇ ଗାଁ ତୋର? ହ୍ୟାଲୋ କରିଦିଅ ସବକେ। ହେ ଦର୍ଶକ ବନ୍ଧୁ, ଦାଦାର ଚ୍ୟାନେଲକେ ସବସ୍କ୍ରାଇବ୍ କର ଆଉ ଲାଇକ୍, ସେୟାର, ସପୋର୍ଟ କରନ୍ ଦାଦାକୁ। ତ ଠିକ୍ ହେ, ଦାଦା ଆସିଥିଲେ ଆମର ପାଖକେ, ଦାଦା ମୁଇଁ ତମର ଗୋଟେ ସବସ୍କ୍ରାଇବର ହେ ବୋଲି କରି। ତ ଚାଲନ୍, ଦାଦା ସାଙ୍ଗେ କହୁଛନ୍ ଫଟୋ ଫୁଟା ଗୋଟେ ଦୁଇଟା ଉଠେଇମା। ତ ଚାଲ, ଭେଟମା ବି ସକାଳ ଟାଇମରେ। ଇଟା ସିନା ରଜା ହୋ, ଏତେ ଖରାପ କାମ କଲୁ, ତଥାପି କ୍ଷମା କରିଦି କରି ଚାକିରି ଗୋଟେ ଗୋଟେ ଦଉଛ। ରଜା, ଛୋଟିଆ ମୋଟିଆ ଚାକିରି ଗୋଟେ ମୋକେ ବି ଦିଅ ନେ ହୋ। ନିଶ୍ଚୟ। ହଏ, ହଏ। ମହାମନ୍ତ୍ରୀ ଚନ୍ଦ୍ରଧ୍ୱଜ, କୃଷକମାନଙ୍କ ପାଇଁ ଯେଉଁ ଉନ୍ନତିକରଣ କାର୍ଯ୍ୟ ରହିଛି, ଏ ନାବିକର ବିଚକ୍ଷଣ ବୁଦ୍ଧି ଯୋଗୁଁ ତାଙ୍କୁ ଏହାକୁ କାର୍ଯ୍ୟରେ ଲଗେଇ ଦିଅ। ମହାରାଜ, ଆର୍ ଗୋଟେ ମୋର ଅନୁରୋଧ ଅଛେ ହୋ। ଆରେ କହ ନାବିକ। ମହାରାଜ, ଆମର ଦର୍ଶକ ବନ୍ଧୁ ଯଦି ଆମର ଚୁଲବୁଲି ନାୟିକା ଗୋଟେ ୟୁଟ୍ୟୁବ ଚ୍ୟାନେଲ ଖୋଲିଛନ୍ ହୋ, କ୍ଷୀରୋଦ ସାହୁ ଅଫିସିଆଲ ବୋଲି କରି। ତାଙ୍କର ଚ୍ୟାନେଲକେ ଟିକେ ସବସ୍କ୍ରାଇବ କଲେ, ଟିକେ ଲାଇକ୍ କଲେ, ଟିକେ କମେଣ୍ଟ କଲେ, ଆମେ ଟିକେ ଖୁସି ହେମୁ। ମହାରାଜ, ଆମର ଅବନ୍ତିପୁର ବାସୀ ଟିକେ ଏତ୍କି କାମ କରବେ କି ମହାରାଜ? ନିଶ୍ଚୟ ନାବିକ। ହଁ, ହଁ, ହଁ। ମହାମନ୍ତ୍ରୀ ଚନ୍ଦ୍ରଧ୍ୱଜ, ଠିକ କଥା, ହଁ। କାଲିଠାରୁ ଏ ଅବନ୍ତିପୁରର ପ୍ରଜାବାସୀମାନଙ୍କୁ ଜଣେଇଦେବ। ଏଥର ଆପଣମାନେ ଖୁସି ତ? ରଜା, ମୁଇଁ ତ ବହୁତ ବହୁତ ଖୁସି ହୋ। ପୁତ୍ର ଶ୍ଵେତବସନ୍ତ। ହେ ଜାଣିଥା ତୁଇ ମୋର ସୁନ୍ଦରୀ ଲାଡିଲି ରେ, ହେ ତତେ ମୁଇଁ କେତେ ଭଲ ପାଉଛେ। ହୋ ହଜାର ପ୍ରେମୀ ଭିତରେ, ହୋ ନସୀବ ଜାଣିସି, ହୋ ଖୁଶ ନସୀବ ସେ, ତାର ପ୍ରିୟା ତାହାକେ ମିଲି ଯାଏସି। ହୋ ହଉ ଦେଖାଯାନ୍ତୁ ଭରା ଦୁନିଆ, ଆମକୁ କରିଦେବା ସାଥିଆ, ଫେରିଆ, ଆମେ ଉଡ଼ି ଯିବା ହେଇ ପରିନ୍ଦା। ହେଲା ଚକମଣି ହୁଜୁରା ବିନି, ଆଲୋ ମୋରି ମନ ପିତା, ହେ ମତେ ଛାଡ଼ି ସୁନା ଗୁରି, ହେ ଜୀବନୀ ରାଜ ମୁକୁତା। One, two, three, four. ତ ଫାଇନାଲି ଗାଇସ୍, ଏତ୍କିରେ ଆମର୍ ଆଜି ପ୍ରୋଗ୍ରାମଟା ବି ସରି ଯାଇଛେ। ଆଉ ବହୁତ ଭଲ୍ ଲାଗଲା, ଆମର୍ ସିଷ୍ଟର ମାନେ ଯେନ୍ ମାନେ କି ଷ୍ଟେଜରେ ବି ନାଚଲା, ବହୁତ ଏନ୍ଜୟ କଲା, ବହୁତ ଭଲ୍ ଲାଗଲା ପ୍ରୋଗ୍ରାମଟା। ତ ଚାଲୁନ୍, ସେ ଭିଡିଓ ମାନକେ ବି ଦେଖାମା ଆରୁ ଭେଟାମା ଆମର୍ ଇ ଯନ୍ତ୍ରାମୁଡାର ଆମର୍ ସିଷ୍ଟର ମାନେ ସାଙ୍ଗେ ବି। ତ ଫାଇନାଲି ଫ୍ରେଣ୍ଡସ୍, ଆମର୍ ଭଉଣୀ ମାନେ ତ ବେଶୀ ଖୁସି ଅଛନ୍ ଆର୍ ତାଙ୍କେ ଯିକରି ମୁଇଁ ପଚରାମା ଆମର୍ ନାଟକ କେନ୍ତା ଲାଗଲା ବୋଲି କରି। ହ୍ୟାଲୋ ସବକେ। ନାଟକ ଭଲ୍ ଲାଗଲା ତ? ସୁପର ଲାଗଲା। ଆଜି ସକାଳ ତକ ଏକା ଶୋଇବାର ଏକା ନି ନା, ଆମେ ସବୁ ଆମର୍ ଯେନ୍ତା ପାର୍ଟି ସବୁ ଭଉଣୀ ମାନେ ଶୋଇବାର ନି ନା, ଏତ୍କି ସୁନ୍ଦର ଲାଗଲା ଯେ ଆର୍ ଭଲ୍ ଲାଗଲା। ବହୁତ ବହୁତ ଧନ୍ୟବାଦ ଆମର୍ ଯନ୍ତ୍ରାମୁଡ଼ା ଗାଁର ଦର୍ଶକ ମାନକେ, ଆମର୍ ସିଷ୍ଟର ମାନକେ ବି। ଏତ୍କି ବଢ଼ିଆ ହିସାବେ ନାଟ ଦେଖଲେ, ସକାଳ ତକ ଦେଖଲେ ପୁରା ଶାନ୍ତି ଶୃଙ୍ଖଳା ହିସାବେ। ତ ଫାଇନାଲି ଆମର୍ ପ୍ରୋଗ୍ରାମ ତ ସରିଗଲା। ଏବେ ଆମର୍ ଦୁଷ୍ମନ୍ତ ମାମୁଁ ତାକର୍ ସାଉଣ୍ଡ ଖୋଲୁଛନ୍। ମାମୁଁ, ଇଆଡ଼େ ଟିକେ ହାଏ କରିଦିଅ ଦର୍ଶକ ମାନକେ। ଆଉ ଆଜି ଭଲ୍ ଲାଗଲା ତ? ଆଜିର ପ୍ରୋଗ୍ରାମ ଫୁଲ ବୋବାଲ ହେଇଯାଇଛେ ମାମା। ଫୁଲ ବୋବାଲ କେ ପୁରା? ପୁରା ବୋବାଲ। ଆମର୍ କୃଷ୍ଣ ଭଞ୍ଜା ବି ଅଛନ୍, ତାକର୍ ବାଲ୍ କେ ସେଟ୍ କରୁଛନ୍। ଆରେ ଇଆଡ଼େ ଦାସୀ ଅଛନ୍ ବାଲା। ଇଆଡ଼େ ଆମର୍ ଦାସୀ ଗୁଟେ ଅଛନ୍, ତାକର୍ ଆକ୍ସନ ରେ ସେମାନେ ଯେନ୍ ଭାଇ କି ଇଟ୍ ଭାଟି ଛାର୍ ବେଲେ ଦୁନିଆ ଜାନଲା ନା। दिल पुकारे आजा रे। ଇଡ଼କି ଖନ୍ ବି ଜାନିଥିବ। ହ୍ୟାଲୋ ବୋଲ। ସଜନୀ ସଙ୍ଗାତ ମୋର ବାଲା ଜନେ। ହ୍ୟାଲୋ କରିଦିଅ, ହ୍ୟାଲୋ କରିଦିଅ। ହ୍ୟାଲୋ, ହାଏ। ଆମମାନେ ବି ଆସ ଟିକେ ଟିକେ। ହାଏ। ବାଏ ବାଏ। ନାଟ ଖୁବ୍ ସୁନ୍ଦର ଲାଗଲା। ବହୁତ ବହୁତ ଭଲ ଲାଗଲା। ଆର୍ କେ ନେକ୍ସଟ ଇୟର ରେ ବି ଆମେ ଆନବାକେ ଚାହେମୁ ନା ହୋ। ଆଚ୍ଛା, ପଦେ କାନ୍ଦି ଦିଅ। ଆମେ ତ ବାଏ ବାଏ। ତ ଫାଇନାଲି ଗାଇସ୍, ଆଜି ପ୍ରୋଗ୍ରାମ ତ ବହୁତ ବଢ଼ିଆ ଲାଗଲା। ଆଉ ହେତ୍କିରେ ଆମର ଭ୍ଲଗ୍ କେ ବି ଏଣ୍ଡ ବି କରୁଛୁ। ଆଉ ଆମର ଏଣ୍ଡ କରବା ଲାଗି ଆମର ମାମା ବି ଆସିଗଲେ ନା, ଭେଟମା ଆଉ ଗୋଟେ ନେକ୍ସଟ ଭିଡିଓରେ। ଜୟ କଲା, ଜୟ କଳାକାର।